ສະຫວັດດີຄັບ ສະບາຍດີ ສະຫວັດດີ FC ຈາກປະເທດໄທ ແລ້ວກໍສະຫວັດດີ FC ຈາກປະເທດລາວນະຄັບ. ວັນນີ້ກໍມາພົບພໍ້ກັບບ່າວກີຕາຄົນເກົ່າຄົນເດີມຄັບທ່ານຜູ້ຊົມ. ວັນນີ້ບ່າວກີຕາກໍຈະພາທ່ານຜູ້ຊົມ ຫຼືວ່າພີ່ໆ FC ນະຄັບ ມາດູການເປີດໃຈຄັ້ງແລກຂອງສາວລາວອາຍຸ 19 ປີ ສຸດສວຍນະທ່ານຜູ້ຊົມ. ສວຍສົດງົດງາມມາກເລີຍແຫຼະທ່ານຜູ້ຊົມນະ. ເຂົາໄດ້ເປີດໃຈນະຄັບ ຮັບໜຸ່ມໄທນະຄັບ ມາເປັນສາມີນະທ່ານຜູ້ຊົມ. ມາຕິດຕາມຮັບຊົມຄລິບນີ້ໄດ້ເລີຍຄັບທ່ານຜູ້ຊົມ. ພາສາອັງກິດກໍໄດ້ຢູ່ນິດໜຶ່ງ. ເອົາໜ້າຕາງາມໆແບບນີ້ ເຈົ້າເປັນລູກເຄິ່ງບໍ່? ລູກຄົນລາວ ພໍ່ແມ່ ລູກຄົນລາວ. ແມ່ນ. ງຶດເດ້ຂ້ອຍເນາະ. ຖ້າວ່າເພິ່ນມາຕົບມາແຕ່ງແລ້ວນີ້ ເຈົ້າສະດວກໄປຢູ່ເຮືອນເພິ່ນບໍ່ ຫຼືຢູ່ເຮືອນເຈົ້າເອງ? ສະດວກຢູ່ເຮືອນເພິ່ນກໍໄດ້. ຜູ້ຈົບຜູ້ງາມປານນີ້ເຮັດກິນກໍເປັນຢູ່ບໍ່? ເຮັດເປັນ ເຮັດເປັນບາງຢ່າງ ແຕ່ວ່າສ່ວນຫຼາຍກໍມີແຕ່ຊື້ຂອງກິນສຸກມາກິນແຕ່ລະເທື່ອ. ບໍ່ຄ່ອຍເຮັດຂອງກິນ. ໂດຍ ກາບສະບາຍດີ ແລະ ສະຫວັດດີເດີ ພໍ່ແມ່ພີ່ນ້ອງ FC ເບິດສູ່ຜູ້ສູ່ຄົນເນາະ ບໍ່ວ່າຊິຢູ່ພາຍໃນ ແລະ ກໍຕ່າງປະເທດ ກໍຍິນດີຕ້ອນຮັບເຂົ້າສູ່ຊ່ອງ YouTube ຂອງແມ່ສົມຫວັງ Channel. ມາພົບມາພໍ້ກັບແມ່ສົມຫວັງມື້ນີ້ ກໍນຳພາມາຫາສາວໂສດອີກຄືເກົ່າເນາະທຸກຄົນ. ໂດຍ ກໍເປັນສາວໂສດໜ້າໃໝ່ ເປີດໃຈ. ໂດຍ ກໍກ່ອນອື່ນກໍຝາກກົດໄລ ກົດແຊ ກົດຕິດຕາມໃຫ້ຊ່ອງແມ່ສົມຫວັງ Channel ແດ່ເດີທຸກຄົນເດີ ເພື່ອເປັນກຳລັງໃຈໃນການເຮັດຄລິບຕໍ່ໄປເນາະ. ໂດຍ ກໍເພື່ອບໍ່ເປັນການຊັກຊ້າເສຍເວລາເນາະ ກໍເຮົາກໍໄປໂອ້ໄປລົມກັບສາວໂສດພ້ອມໆກັນເລີຍເນາະທຸກຄົນ. ໂດຍ ແຕ່ອີກອັນໜຶ່ງເນາະ ກໍຕ້ອງກາບຂອບບຸນຂອບຄຸນ FC ທຸກໆທ່ານທີ່ເຂົ້າມາເບິ່ງມາຊົມ ມາກົດໄລກົດແຊ ມາເບິ່ງຄລິບຈົນຈົບເນາະ. ກໍຂໍອວຍພອນໃຫ້ FC ທຸກໆທ່ານ ຈົ່ງຢູ່ດີມີແຮງ ສຸຂະພາບເຂັ້ມແຂງ ອາຍຸໝັ້ນຂວັນຍືນເດີທຸກຄົນເດີ. ໂດຍ ຄວາມເຈັບຢ່າໃຫ້ໄດ້ ຄວາມໄຂ້ຢ່າໃຫ້ມີ ໃຫ້ມີແຕ່ຄວາມສຸກກາຍສະບາຍໃຈ ເຮັງໆ ລວຍໆ ເງິນໄຫຼນອງທອງໄຫຼມາເດີທຸກຄົນເດີ. ໂດຍ ສາທຸເນາະ. ໂດຍ ກະໂອເຄ ເຮົາກະໄປໂອ້ໄປລົມກັບສາວໂສດພ້ອມໆກັນເລີຍ. ເປີດພາບມາມື້ນີ້ກໍຢູ່ບ້ານສາວໂສດອີກເນາະທຸກຄົນ. ສາວໂສດໜ້າໃໝ່. ໂດຍ ສະບາຍດີ. ສະບາຍດີ. ໂດຍ ກ່ອນອື່ນກໍຂໍອະນຸຍາດຖາມຊື່ເນາະ ຊື່ສຽງຮຽງນາມວ່າຈັ່ງໃດເນາະ? ຊື່ຜົງ. ຊື່ສາວຜົງ. ໂດຍ. ອາຍຸຈັກປີແລ້ວ? ອາຍຸ 19 ປີ. 19 ປີ. ແມ່ນ. ເປັນສາວໂສດເນາະ. ມື້ນີ້ອອກມາເປີດໃຈບໍ່ນະ? ແມ່ນ. ຜ່ານມາເຄີຍແຕ່ງງານແລ້ວບໍ່? ບໍ່ເຄີຍ. ຍັງບໍ່ເຄີຍຈັກເທື່ອ. ແຟນເຮົາຍັງບໍ່ມີ. ຄົນຜູ້ຈົບຜູ້ງາມປານນີ້ລອດມາໄດ້ແນວໃດເນາະ? ບໍ່ຮູ້ເດ້. ຍັງບໍ່ເຄີຍແຕ່ງງານຈັກເທື່ອ. ແມ່ນ. ຜ່ານມາກໍເຄີຍເຂົ້າໂຮງຮຽນຢູ່ບໍ່ ແຕ່ກີ້ແຕ່ກ່ອນ? ເຂົ້າຮອດ ມ.3. ສະແດງວ່າອ່ານໄດ້ຂຽນເປັນຮຽບຮ້ອຍເນາະ? ແມ່ນ. ພາສາໄທກໍອ່ານໄດ້ບໍ່? ອ່ານໄດ້ ຂຽນໄດ້. ໂອ້ໂຫ ເກັ່ງໆ. ພາສາອັງກິດເດ້ຊະ? ພາສາອັງກິດກໍໄດ້ຢູ່ນິດໜຶ່ງ. ປະມານຄຳທັກທາຍເນາະ? ທັກທາຍ ອາຍຸ ຊື່ກໍໄດ້. ໂອ້ ເກັ່ງ. ເຈົ້າໜ້າຕາງາມໆແບບນີ້ ເຈົ້າເປັນລູກເຄິ່ງບໍ່? ລູກຄົນລາວ ພໍ່ແມ່ ລູກຄົນລາວ. ແມ່ນ. ງຶດເດ້ຂ້ອຍເນາະ ຢາກຄືລູກເຄິ່ງຄັກແນ່ ແບບຢາກຄືລູກເຄິ່ງແບບກັບຕ່າງປະເທດໄດ໋ ຊາຂ້ອຍເບິ່ງໜ້າຕາເນາະ. ອອກມາເປີດໃຈມື້ນີ້ມີສະເປັກບໍ່? ບໍ່ຮູ້ເດ້. ບໍ່ມີ ມັກຄົນສູງກວ່າ. ມັກຄົນສູງກວ່າເນາະ. ແມ່ນ. ຈ່ອຍຕຸ້ຍ. ແມ່ນ. ຈ່ອຍຕຸ້ຍກໍໄດ້. ແມ່ນ. ອາຍຸເດ້ຊະ? ອາຍຸນີ້ບໍ່ກ່ຽວ ແນວໃດກໍໄດ້ເບິດ. ນ້ອຍໃຫຍ່ກໍໄດ້. ຜ່ານມານີ້ເຄີຍມີຜູ້ບ່າວຢູ່ບໍ່? ເຄີຍແຄ່ລົມແບບຄຸຍໃນໂທລະສັບຫຼິ້ນໆ ບໍ່ເຄີຍມີຈິງຈັງ. ເປັນຕົວເປັນຕົນຍັງບໍ່ມີເນາະ? ບໍ່ມີ. ແຕ່ສະໄໝເຂົ້າໂຮງຮຽນນີ້ກໍບໍ່ມີບໍ່ ແບບຜູ້ບ່າວວ່າຢາກ ມີສ່ຳນີ້ກໍເຂົາບໍ່ຮ້ອງວ່າຜູ້ບ່າວນະ. ເດັກນ້ອຍຍັງນ້ອຍເນາະ. ແບບຍັງນ້ອຍ ຄຸຍກັນແບບນັ້ນ ເຮົາກໍບໍ່ຮ້ອງຜູ້ບ່າວ. ອອກມາເປີດໃຈນີ້ໄດ້ຈັກມື້ແລ້ວ? ໄດ້ ຫາກໍໄດ້ມື້ໜຶ່ງເນາະ. ຫາກໍມື້ວານນີ້. ມີຄົນແຊັດຄົນຄຸຍມາຫຼາຍຫຼາຍບໍ່? ແມ່ນ. ເຈົ້າກໍຕອບເພິ່ນຢູ່ບໍ່? ຕອບທຸກຄົນ. ຕອບທຸກຄົນເນາະ. ແມ່ນ. ແຕ່ຍັງບໍ່ທັນໄດ້ເລືອກບໍ່? ຍັງ. ເພາະວ່າເພິ່ນຍັງບໍ່ສະແດງຄວາມຮັກໃຫ້ເຮົາເຫັນບໍ່? ແມ່ນ. ແຄ່ແບບທັກທາຍນະເນາະ. ແມ່ນ. ສ່ວນໃຫຍ່ເປັນໜຸ່ມທາງໃດ? ໜຸ່ມທາງຝັ່ງໄທ ແລ້ວກໍອາເມລິກາ. ແບບຄົນລາວເຮົານີ້ນະ ໄປຢູ່ຕ່າງປະເທດ. ໂອ້ ຄັນຈະໄປນີ້ວ່າແມ່ນເມກາເລີຍ ຂ້ອຍເບິ່ງນະ ຄືຊັບ. ຫາກແຕ່ເພິ່ນເວົ້າພາສາລາວເນາະ. ເປັນຄົນລາວ. ເພິ່ນເປັນຄົນລາວ ໄປ ໄປຢູ່ນະ. ເພິ່ນກໍເວົ້ານົວຫົວມ່ວນນຳ. ກໍເວົ້າມ່ວນ. ແບບຍັງບໍ່ມີບໍ່ ຄົນແຊັດເຂົ້າມາແບບເວົ້າໃສ່ແບບແນວບໍ່ມ່ວນ? ບໍ່ມີ. ບາງທີບາງຄົນກໍ ເຮົາເປີດໃຈອອກມາແລ້ວກໍມີຄົນຜູ້ແບບເວົ້າບໍ່ສຸພາບນະ ເວົ້າມາໃສ່ເຮົານະ. ສຳລັບເຈົ້າຍັງບໍ່ມີເນາະ? ຍັງບໍ່ມີ ແຕ່ວ່າໃນກ້ອງຄອມເມັນຫຼາຍຊ່ອງກະເຂົ້າໄປອ່ານທຸກຊ່ອງກະມີໃນແບບຄົນເວົ້າໃຫ້. ສະແດງວ່າເຈົ້າເປີດໃຈຖ່າຍຄລິບໄປແລ້ວນີ້ ເຈົ້າກໍເຂົ້າໄປເບິ່ງຄລິບຕົວເອງຢູ່ບໍ່ລະ? ກໍເບິ່ງ ເບິ່ງຄອມເມັນ. ກໍເບິ່ງກໍອ່ານເນາະ. ແມ່ນ ກໍມີຄົນເວົ້າໃຫ້ແດ່. ຫຼາຍຊ່ອງບໍ່ມາຖ່າຍວານ? ຫ້າຊ່ອງ. ຫ້າຊ່ອງ. ມື້ຄືນນີ້ກໍນອນຕໍ່ເບິດຄືນ? ແມ່ນ. ພໍ່ແມ່ເຈົ້ານີ້ມີລູກຈັກຄົນ? ສາມຄົນ. ເຈົ້າເປັນລູກຜູ້ທີເທົ່າໃດ? ເປັນລູກກົກ. ລູກກົກ. ແມ່ນ. ມີລູກສາວຈັກຄົນ? ມີລູກສາວສອງ ຊາຍໜຶ່ງ. ລູກຊາຍຫຼ້າບໍ່? ແມ່ນ. ຍັງເຂົ້າໂຮງຮຽນ? ແມ່ນ. ເຂົ້າໂຮງຮຽນ ມ.1. ເຈົ້າຜ່ານມານີ້ກໍເຄີຍໄປຫາເງິນຢູ່ຝັ່ງໄທຢູ່ບໍ່? ໄປທຳງານເຮັດງານ? ບໍ່ເຄີຍໄປ. ຍັງບໍ່ເຄີຍໄປ? ບໍ່. ທຸກວັນນີ້ເຈົ້າເຮັດງານຫຍັງຊະ? ທຸກມື້ນີ້ບໍ່ໄດ້ເຮັດຫຍັງ. ຫາກໍມາຢູ່ບ້ານ 3 ເດືອນ. ແຕ່ກີ້ເຮັດວຽກຢູ່ໂຮງງານ. ກັບມາພັກຜ່ອນ. ແມ່ນ. ກັບມາພັກຜ່ອນຢູ່ບ້ານ. ອາຊີບຢູ່ເຮືອນພໍ່ແມ່ເຮົາເຮັດນາບໍ່? ແມ່ນ ແຕ່ທຸກມື້ນີ້ບໍ່ໄດ້ເຮັດດອກ ແຕ່ກີ້ເຮັດ. ຄູ່ມື້ນີ້ບໍ່ໄດ້ເຮັດ. ບໍ່. ຊື້ເອົາເນາະ. ແມ່ນ. ເຮັດນາເມື່ອຍ. ເຮັດ. ພໍ່ແມ່ເຮົາກໍຍັງເບິດບໍ່? ຍັງເບິດ. ປະມານຈັກປີແມ່? ປະມານ 38 39 ນີ້ແຫຼະ. ພໍ່ເດ້ຊະ? ພໍ່ປະມານ 40 41 ປະມານເນີ້ຍ. ເປັນປະຊາຊົນນີ້ບໍ່ພໍ່ແມ່ນະ? ແມ່ນ. ຢ່າວ່າເພິ່ນເປັນທະຫານ ທະຫານຫຍັງ. ບໍ່ ເປັນປະຊາຊົນ. ທຸກມື້ນີ້ໃຜເປັນເສົາຫຼັກຂອງຄອບຄົວ? ກະ ພໍ່ ຄັນຊິວ່າເຮົາກັບແມ່. ກະ ມີແຕ່ເຈົ້າສົ່ງ ເປັນຜູ້ໃຫຍ່ໃນເຮືອນ ເປັນເອື້ອຍກົກໝູ່ ກະຫາເງິນມາລ້ຽງນ້ອງ. ຊ່ອຍພໍ່ແມ່ເນາະ. ແມ່ນ. ຊ່ອຍແບ່ງເບົາພາລະ ເປັນລູກສາວກົກ. ແມ່ນ. ຖ້າວ່າເພິ່ນມາຕົບມາແຕ່ງແລ້ວນີ້ ເຈົ້າສະດວກໄປຢູ່ເຮືອນເພິ່ນບໍ່ ຫຼືຢູ່ເຮືອນເຈົ້າເອງ? ສະດວກຢູ່ເຮືອນເພິ່ນກໍໄດ້. ແບບຢູ່ເຮືອນເພິ່ນກໍໄດ້ເນາະ. ແມ່ນ. ເພາະວ່າຢູ່ເຮືອນເຮົານີ້ຍັງມີນ້ອງອີກສອງຄົນ. ແມ່ນ. ຜູ້ຈົບຜູ້ງາມປານນີ້ເຮັດກິນກໍເປັນຢູ່ບໍ່? ເຮັດເປັນ ເຮັດເປັນບາງຢ່າງ ແຕ່ວ່າສ່ວນຫຼາຍກໍມີແຕ່ຊື້ຂອງກິນສຸກມາກິນແຕ່ລະເທື່ອ. ບໍ່ຄ່ອຍເຮັດຂອງກິນ. ແບບກິນປະເພດເສັ້ນອີ່ຫຍັງຊີ້ກໍແລ້ວເຂົ້າບໍ່? ແມ່ນ. ກິນງ່າຍເນາະ. ປົກກະຕິກໍມັກກິນເສັ້ນແທນເຂົ້າ. ແມ່ນ. ເສັ້ນໝີ່ ເສັ້ນເຝີ ເຂົ້າປຽກ ໄປວ່າຊັ້ນແຫຼະເນາະ. ແມ່ນ. ຄືບ້ານຂ້ອຍ ຄືເຮືອນຂ້ອຍນີ້ ບໍ່ແລ້ວເດ້ ຕ້ອງກິນເຂົ້າຢ່າງດຽວ. ເຄີຍເດ້ຊະ ກິນເຂົ້າເຈົ້າກໍໄດ້ຢູ່ແປັບໜຶ່ງແລ້ວບັດຢາກໄວນະ ເຮົາບໍ່ເຄີຍກິນ. ກິນເຂົ້າເຈົ້າບໍ່ ຫຼືເຂົ້າໜຽວຢູ່ເຮືອນເຈົ້າ? ກິນເຂົ້າໜຽວ. ແຕ່ສ່ວນເຮົາຊິມັກກິນເຂົ້າເຈົ້າ. ເຈົ້ານະ? ໄປເຮັດງານໄດ້ເງິນເດືອນຫຼາຍຢູ່ບໍ່? ເຮັດງານຢູ່ລາວນີ້ບໍ່? ແມ່ນ ຢູ່ໂຮງງານກະປະມານ 2 ລ້ານປາຍ. ກະຖືວ່າຫຼາຍສ່ຳນັ້ນກະເນາະ ສຳລັບບ້ານເຮົາຫວາ. ຢູ່ໄທນີ້ຍັງບໍ່ເຄີຍໄປຈັກເທື່ອ? ບໍ່ເຄີຍ. ແລ້ວກະຄິດຢາກໄປຢູ່ບໍ່? ຄິດຢາກໄປ. ໝູ່ຄູ່ເຮົາແຖວເຮືອນໃກ້ໆນີ້ບໍ່ມີບໍ່ ຜູ້ໄປຫາເງິນເມືອງໄທ? ມີ ພີ່ນ້ອງກໍມີຢູ່. ເຂົາບໍ່ໄດ້ຊວນເຮົາບໍ່? ແມ່ນ. ຖ້າວ່າໄປຢາກໄປເຮັດງານຫຍັງ? ໄປເຮັດງານໂຮງງານ. ມັກແບບງານປະເພດໂຮງງານເນາະ. ແມ່ນ. ງານສວນ ງານຮ້ານອາຫານຊີ້ບໍ່ມັກ. ຖ້າວ່າໜຸ່ມເພິ່ນເປັນພໍ່ຮ້າງພໍ່ໝ້າຍເດ ຊິຮັບໄດ້ຢູ່ບໍ່? ຮັບໄດ້. ຮັບໄດ້. ບໍ່ຕິເນາະ? ບໍ່. ຊິບໍ່ຍິກລູກເພິ່ນບໍ່? ມີແຕ່ລູກເພິ່ນທີ່ຊິມາຍິກເຮົາ. ຢ້ານລູກເພິ່ນໝັ່ນໄສ້ເຮົາຕິ. ເອີ ເນາະ ບາດນີ້ຄ່າດົງຄ່າດອງນີ້ແພງບໍ່? ບໍ່ຮູ້ນຳແມ່. ສຸດແລ້ວແຕ່ແມ່ຕົວນີ້ເນາະ. ແມ່ນ. ລູກແມ່ເຈົ້າຍັງບໍ່ມີໃຜເອົາຜົວເອົາເມຍໄດ້ເນາະ. ແມ່ນ. ເພາະວ່າເຈົ້າເປັນລູກກົກເດ້. ກໍເປັນເລື່ອງຂອງຜູ້ໃຫຍ່ເພິ່ນເນາະ. ແມ່ນ. ກິນເຂົ້າກິນນ້ຳແລ້ວບໍ່ມື້ນີ້? ຍັງ. ມາຂັດເວລາເພິ່ນກິນເຂົ້າກິນນ້ຳແລ້ວເນາະ. ພໍ່ແມ່ກໍຢູ່ເຮືອນບໍ່ມື້ນີ້? ແມ່ນ ຢູ່ເຮືອນ. ແກງໜໍ່ໄມ້ກໍເປັນຢູ່ບໍ່? ບໍ່ເປັນ. ບໍ່ເປັນ. ສ່ວນໃຫຍ່ກໍມີແຕ່ຊື້ຂອງກິນສຸກເອົາເທົ່ານັ້ນເນາະ. ມັກກິນເສັ້ນກິນຫຍັງໄປແບບນັ້ນ. ຫາກໍມາຢູ່ບ້ານໄດ້ 3 ເດືອນບໍ່ເຈົ້າວ່າ? ແມ່ນ. ກໍຍັງຊິໄປເຮັດງານອີກຢູ່? ໄປ. ຟັງເບິ່ງກ່ອນນະເນາະ. ແມ່ນ ເບິດປີພຸ້ນນະ. ຕ່າງມາພັກຜ່ອນເນາະ. ແມ່ນ. ເຮັດວຽກຫຼາຍແລ້ວກໍເມື່ອຍ. ມັກໄປຖິ້ນໄປທ່ຽວກາງຄ່ຳກາງຄືນຢູ່ບໍ່? ດົນໆໄປເທື່ອໜຶ່ງ. ບໍ່ໄດ້ໄປຕະຫຼອດ ໄປແບບດົນໆເທື່ອຫັ້ນ. ແບບມີງານວັນກອກວັນເກີດຂອງໝູ່ແບບນີ້ເນາະ. ແມ່ນ. ພໍ່ແມ່ເປັນຄົນຫວງເຈົ້າຫຼາຍບໍ່? ພໍ່ແມ່ບໍ່ຫວງ. ບໍ່ຫວງ. ວ່າບໍ່? ໄປໃສກໍໄດ້ຕາມໃຈ. ເອີ ເພິ່ນປ່ອຍໃຫ້ເປັນເອກະລາດເນາະ. ແມ່ນ. ແບບເພິ່ນບໍ່ໄດ້ກົດຂີ່ຂູດຮີດເຮົາ. ບໍ່. ແຕ່ເພິ່ນຊິແນະນຳໃນທາງທີ່ດີນະເນາະ. ແມ່ນ. ເຮົາກໍຄິດເອົາເອງ. ແມ່ນ. ແບບເຮົາເກີດມາເປັນຄົນຜູ້ໜຶ່ງແລ້ວ ເຮົາກໍແນວໃດມັນດີເຮົາກໍເຮັດເອົາເນາະ. ແລະເຄີຍຄິດບໍ່ ແບບຢາກໄດ້ຜູ້ຊາຍແບບນັ້ນ ຜູ້ຊາຍແບບນີ້ ເຄີຍຄິດໄວ້ບໍ່? ເຄີຍ. ຄິດແບບໃດ? ຢາກໄດ້ຜູ້ຊາຍທີ່ດີ. ຖ້າວ່າເພິ່ນກິນເຫຼົ້າສູບຢາເດ້ນະ ຮັບໄດ້ບໍ່? ກິນເຫຼົ້ານີ້ບໍ່ເອົາ ສູບຢາ ສູບຢາແບບສູບຢາຊື່ໆນີ້ນະໄດ້. ແຄ່ຢາແບບຢາສູບ ບໍ່ແມ່ນຢາຫຍັງ ອັນບໍ່ແມ່ນຢາເສບຕິດເນາະ. ແມ່ນ. ເອີ ກິນເຫຼົ້ານີ້ບໍ່ເອົາເນາະ. ເມົາມາແລ້ວຜິດກັນ. ເຄີຍເຫັນຄົນຂ້າງບ້ານບໍ່? ແມ່ນ. ເມຍໄຫ້ຕະຫຼອດ. ແມ່ນ. ມີລູກມີເມຍກໍຮ້າຍແລ້ວບາດນີ້ເນາະ ບາດບໍ່ມີກິນບໍ່ ຫຼືວ່າບາດເມົາມາ? ບາດເມົາມາ. ເຮົາເຫັນແລ້ວກໍບໍ່ຄິດຢາກໄດ້ເນາະ. ແມ່ນ. ຄັນສູບຢານີ້ໄດ້? ໄດ້. ເອີ ເຈົ້າຊູ້ເດ້ຫະ? ເຈົ້າຊູ້ເອົາມາເຮັດ ເອົາມາກໍເລີກກັນຄືເກົ່າ. ຕິ ເຈົ້າຊູ້ກໍບໍ່ເອົາເນາະ. ແມ່ນ. ຕິດການພະນັນ. ຕິດການພະນັນແຮງບໍ່ເອົາເລີຍ. ຕາມເພື່ອນໜຸ່ມໆເພິ່ນເນາະ. ຖາມວ່າເພິ່ນມີອາຍຸປະມານ 50 60 ແຕ່ວ່າເພິ່ນບໍ່ເຈົ້າຊູ້ ເພິ່ນບໍ່ກິນເຫຼົ້ານີ້ ພິຈາລະນາບໍ່ໂຕນີ້? ພິຈາລະນາເນາະ. ກໍໄດ້. ຍົກເວັ້ນແຕ່ກິນເຫຼົ້າກັບເຈົ້າຊູ້. ແມ່ນ. ເຈົ້າກໍກິນເບຍເປັນຢູ່ບໍ່? ພໍໄດ້ບໍ່? ກໍກິນຢູ່ ກໍບໍ່ມັກກິນປານໃດ. ແບບເຈົ້ານີ້ກໍມີໂລກພະຍາດປະຈຳຕົວບໍ່? ບໍ່ມີ. ຈ່ອຍທຳມະຊາດເນາະ. ເຮົາຈ່ອຍບໍ່ນີ້? ກະຊຸມຮ່າງກາຍເຈົ້ານີ້ແຫຼະ. ເພາະວ່າເຮົາຕຸ້ຍແລ້ວເດ້ ເບິ່ງແມ່. ອັນນີ້ໄດ໋. ກະພໍດີເບັງກະຊ່ຳຮ່າງກາຍເຈົ້ານີ້ແຫຼະ ຫາກຖາມຊື່ໆ. ຢູ່ເຮືອນຕອນນີ້ມີຈັກຄົນຕອນ? ຫ້າຄົນ. ຫ້າຄົນ. ແມ່ນ. ຖາມວ່າມີໜຸ່ມໆເພິ່ນຢາກມາຫຼິ້ນນຳ ສະດວກຕ້ອນຮັບຢູ່ບໍ່? ຕ້ອນຮັບກະຄຸຍກັນດົນໆກ່ອນ ເປັນ ເຂົ້າໃຈກັນກ່ອນເນາະ. ແມ່ນ. ບາງທີເພິ່ນຢາກມາຫຼິ້ນມາທ່ຽວ ພາແວະມາຫາແບບນີ້ນະ ເອົາໃຫ້ຄຸຍກັນກ່ອນເນາະ. ແມ່ນ. ມາໂດຍບັງເອີນນີ້ບໍ່ເອົາເນາະ. ບໍ່. ຍັງບໍ່ໄດ້ຕັ້ງໂຕ. ຕ້ອງໃຫ້ຄຸຍກັນສະໜິດກັນກ່ອນເນາະ ມາມັນຈັ່ງມ່ວນ. ແມ່ນ. ຖາມວ່າເພິ່ນນັດພົບນັດຄຸຍຢູ່ທາງປະເທດໄທ ຜູ້ໃດຊິໄປບໍ່? ໄປກໍຄຸຍເບິ່ງກ່ອນ. ຖ້າໄປນີ້ໄປກັບໃຜ? ກັບແມ່ ຫຼືວ່າກັບຊ່ອງຢູທູບ? ຍັງຕອບບໍ່ໄດ້ ຍັງຕອບບໍ່ໄດ້ເນາະ. ເອົາເບິ່ງໆຊະກ່ອນເນາະ. ແມ່ນ. ຖາມວ່າເພິ່ນມີເຟສມີລາຍ ຈະໄດ້ສະດວກຄຸຍກັບເພິ່ນຢູ່ບໍ່? ຄຸຍໄດ້. ຄຸຍໄດ້ ກາງເວັນຫຼືກາງຄືນ? ກາງຄືນ ກາງເວັນກໍໄດ້. ກາງຄືນກາງເວັນກໍໄດ້ເນາະ ເພາະວ່າເຮົາກໍບໍ່ໄດ້ເຮັດວຽກຫຍັງ. ແມ່ນ. ເຮົາມາຢູ່ໃນຊ່ວງພັກຜ່ອນ. ແມ່ນ. ກໍມີຊ່ອງທາງຕິດຕໍ່ທາງເຟສບໍ່ ຫຼືວ່າລາຍ? ລາຍ. ມີແຕ່ລາຍອັນດຽວເນາະ. ແມ່ນ ເຟສບໍ່ຄ່ອຍຫຼິ້ນ. ເພິ່ນມັກຫຼິ້ນແຕ່ທາງລາຍ. ກໍໂອ້ລົມເພິ່ນມານີ້ກໍດົນເຕີບແລ້ວເນາະທຸກຄົນ. ມີຫຍັງຢາກຝາກເຖິງໜຸ່ມໆອີກບໍ່? ບໍ່ມີ. ບໍ່ມີເນາະ. ກໍໂອເຄຊະ ສຳລັບຄລິບນີ້ກໍຊິໄດ້ຂໍຈົບຄລິບໄວ້ພຽງເທົ່ານີ້ ໄວ້ພໍ້ກັນໃໝ່ມື້ໜ້າມື້ໃນເນາະ. ໂດຍ ໂດຍ ສຳລັບຄລິບນີ້ກໍຊິໄດ້ກ່າວຄຳວ່າສະບາຍດີ. ສະບາຍດີ. ໂດຍ. ນີ້ແຫຼະຄັບທ່ານຜູ້ຊົມ ເປັນຍັງໄງບ້າງຄັບ ກັບການເປີດໃຈຂອງສາວລາວຄັ້ງແລກນະຄັບທ່ານຜູ້ຊົມນະ ຮັບສະໝັກໜຸ່ມໄທນະຄັບ ເຂົ້າມາຈີບ ເຂົ້າມາເປັນສາມີນະຄັບນະ ພີ່ໆ FC ຫຼືວ່າໜຸ່ມໄທນະຄັບ ຕອນນີ້ນະຄັບ ສາວລາວໄດ້ເປີດໃຈແລ້ວນະຄັບ ຕອນນີ້ໜຸ່ມໄທສາມາດຄຸຍໄດ້ນະຄັບທ່ານຜູ້ຊົມ ຈີບໄດ້ນະ ສວຍຊະດ້ວຍນະທ່ານຜູ້ຊົມ ນະ ໄດ້ຟັງສາວລາວພູດແລ້ວເປັນຍັງໄງບ້າງຄັບທ່ານຜູ້ຊົມນະ ໃນຄວາມ ຮັກຂອງໜຸ່ມໄທກັບສາວລາວຈະເປັນຍັງໄງນະຄັບ ແລ້ວແຕ່ໃຄຈະຈີບໃຄນະທ່ານຜູ້ຊົມ.